सखी देखल देखा এই ফুলটাকে পৌঁছেছিল সাক্ষী মানে হলো মা এই ফুলগুলোটা কেতে সুন্দর ছিল সাক্ষী হলো দেখল সেই কালাভারাটা এ ফুলে সে ফুলে কেমন চুমন করছিল সাক্ষী মানে হলো আর দেখে না সেই বৈচারিটা এই ডালি সেই ডালি কেমন চুড়ি ছিল সাক্ষী হলো এই সাক্ষী হলো মা ସେ କହିଲିଟା ତା ମିଠା ଶିରାରେ କେମିତି ଗାଇ ଯାଉଥିଲେ ସାକ୍ଷୀ ମାନେ ଏଇ ସାକ୍ଷୀ ସେ କହିଲିଟା ଗାଇବା ଶୁଣି ମୋତେ ବି ଏମିତି ଗାଇବାକୁ ଇଚ୍ଛା ହଉଥିଲା ସାକ୍ଷୀ ମାନେ তাহলে কই দিলো ତାହେଲେ ଆସିଲ ଏଇ ଫୁଲ ଧରି କିଛି ସମୟ ଖେଳିବା ତାପରେ ସେ ନେଇ ଫୁଲକି ଯାଇ ଗାଦି ଆମ ଘରକୁ ଫେରିଯିବା হলো মা ଏଇ ସାକ୍ଷୀ হ্যাঁ ମୁଁ ଯାହା କହୁଛି ମନ ଦେଇକି ଶୁଣିବା ঠিক আছে ଏଇ ସାକ୍ଷୀ হলো মা ଦେଖାଲା ସାକ୍ଷୀ ଏଇ ଫୁଲ ଉଦ୍ୟାନ ଦେଖାଲା ସାକ୍ଷୀ ଏଇ ଫୁଲ ଉଦ୍ୟାନ ମହ ମହ ମହକି ଯାଉଛି ନାନା ଜାତି କୁସୁମା ମହ ମହ ମହକି ଯାଉଛି ନାନା ଜାତି କୁସୁମା ଜୁଇ ଯାଇ ଜୁଇ ଯାଇ ଜୁଇ ଯାଇ ଜୁଇ ଯାଇ ଜୁଇ ଯାଇ ଜୁଇ ଯାଇ ଏ ସଂଗତି জমালো फुल फुटी सतेल संगाती तिचे केडे सुवर्ण मह मह महकी जाऊ के नाना जाती कुसुमा ए सची জমালো ए सुलपचा হ্যাঁ कोइली गाऊचे गीत लब मला गुण गुंजाना कोइली गाऊचे गीत लब मला गुण गुंजाना मला यार तू बसंताल ए कुंवारी मना मला यार तू बसंताल ए कुंवारी मना कोइली गाऊचे गीत लब मला गुण गुंजाना कोइली गाऊचे गीत लब मला गुण गुंजाना मला
सखी जे मालो देखलो आज केतिकी तौला सखी माने हालुजी माँ असलो आमे जीवा सैनिकुल को हालो सैनिकुल गादी की आम घर के फरी जीवाला सखी माने हाल हाँ परिवेश दृश्य अत्यंत प्रियता है अबे आसिथिलु अभयर सन्धान हेलो अभयर सन्धान बुलु बुलु शेष पहुंची जाइछु ए अरण्यर नई तुट मध्यको हेले चक्षु नई तुटरे राजहंसीटा खिल्ली खिल्ली हेई हसुची रे आउ सेई राजहंसीर गोरा गोरा देहरे चलोटपा राशि पड़ी मोती माणिक परि देखा जाउ ए देखि सेदिन कही मो पाई गोटाए राजराणी खोजबार अच्छे आउ जमा खोजा पड़ोनी वृक्ष मूल जो सुंदरीटा छिड़ा होती माणिक राज्य को नहीं पाठराणी करने भारी इच्छा हो चारि जन को पसंद कर गोटाए सुंदरी को पसंद कर दी जन को नहीं निज राज्य को चली निज घर को फेरी जाए निज घर को फेरी जावाई कौन मनटा दुख हम जमा हेनी आमे दी जन को नहीं जीवु आ तीन जन को मन दुख होबनी भाई कथा रे अछि कोन अछि मोके क्या चिंता रे माने मुई तो चारटा मैच होता चखै तीनारे पेन मार ले टका मी छोता मोके क्या चिंता रे मुई तो मन्ने मन्ने आउ लडू खाना रे ए देख भाई ए चारि जन जते बेले दुर्गा रूप नै तो मुंडरे जदी ब्रज पात करिवे तळा जम्बारु बंचिबुनी मरिबो एटा कली जुग अच्छा कली जुग रे किछि ब्रज पात हबनी हां अरे कौन कहबा भाई चार जमारे बुझिबनी भाई मोर चारटा मोटा चार जन तोर आउ जा इच्छा होची से कर मोर किंतु जने सुंदर साई वृक्ष मुडर ए ताकि मोटा चारटा ए दिजा ए मनंतर परिचयटा जानिना बाप प्रथम तापर जाई किछि कथाबार्ता आगकु पढाइबा अरे ए सुंदरी बारे अरे सुनो वाह कि सुंदर समुद्र लहरी खलोलीय उर्पिल के सौधाम सते जमी कि सर्कर आपसरी मर्त्य मंडल को केवल मोहरी पाई अल्ले
ଆଲୋ ଏ ସୁନ୍ଦରୀ କଣ ହେଲା ତୁମ ନାଁଟା କଣ ଆଉ ତମ ଘର କୋଉଠି ମୋ ପରିଚୟ ସତେ ତୁମ ପରିଚୟ ଶୁଣି ଚାହୁଁଛ ନିଶ୍ଚୟ ଏ ଦେଖ ମୁଁ ଜଣେ ପୁରୁଷକୁ ମୋ ପରିଚୟ ଦେଇପାରିବିନି ଆଚ୍ଛା ପ୍ରଥମେ ତୁମ ପରିଚୟ କୁହ ତାପରେ ମୋ ପରିଚୟ ଭାବିଛନ୍ତି ଦେଇଦେବି ତାହେଲେ ମୋ ପରିଚୟ କହିବାକୁ ପଡିବ ହଁ, ହଁ। ତାହେଲେ ମନ ଦେଇ ଶୁଣ ଆଲୋ ସୁନ୍ଦରୀ ମୋ ପରିଚୟ ମୁଁ ହଉଛି ମାଣିକଗଡ଼ ରାଜ୍ୟର ରାଜାତି ରାଜା ରାଜେଶ୍ୱର ନାମ ମୋର ବନାଗ୍ନେ ବନାଗ୍ନି ଆଉ ଆମେ ବେଲି ଭାଇ ଆସିଥିଲୁ ଜଣଙ୍କ ସନ୍ଧାନ ଏ କାନନ ମଧ୍ୟକୁ ଆଉ ଏ କାନନ ମଧ୍ୟରେ ବୁଲାବୁଲି କରିବା ସମୟରେ ହଠାତ୍ ତୁମମାନଙ୍କ ଶୁଣି ଶବ୍ଦ ଶୁଣି ସିଧା ଚାଲି ଆସିଲୁ ନଈ ତୁଟକୁ ଶୁଣିଲ ମୋ ପରିଚୟ ହଁ ଶୁଣି ସୁନ୍ଦରୀ ତମ ନାଁଟା କଣ ତାହେଲେ ମୋ ପରିଚୟ ଶୁଣି ଏଠାରୁ ଚାଲିଯିବ ତ ପଢ଼ିଲା ନିଶ୍ଚୟ ଚାଲିଯିବି ଆପଣ ଏଠି ରହିବୁ ତାହେଲେ ମନ ଦେଇକି ଶୁଣିନିଅ ନହେଲେ ମୋ ପରିଚୟ ଭୁଲି ଯାଇପାର ଜମା ଭୁଲିବିନି ମନ ଦେଇକି ଶୁଣିବି ଆମ ରାଜ୍ୟ ହେଉଛି କାଞ୍ଚିପୁର ଆଚ୍ଛା ଆଉ ମୋ ପିତାଙ୍କ ନାମ ହେଉଛି ବୀରେନ୍ଦ୍ର ଓ ଆଉ ମୋ ମାତାଙ୍କ ନାମ ହେଉଛି ସୁଚିତ୍ର ଆଚ୍ଛା ମୁଁ ତାଙ୍କ ଏକମାତ୍ର ଝିଅ ନାମ ମୋର ତନୁଜା କଣ କହିଲ ତନୁଜା ତନୁଜା ବାଃ, ଅତି ସୁନ୍ଦର ନାଟେ ରୂପ ଯେମିତି ନା ବେଟି ସେମିତି ତାକ୍ଷୀ ଭାଇ ସେ ସୁନ୍ଦରୀ ନାଁ ହଉଛି ତନୁଜା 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 ହଁ ତନୁଜା ବନାଗ୍ନି ଚୁପ୍ ଥା। କଣ କରିବେ ମୁଁ ତନୁଜା କହିଲି ମୋ ନାଁ ତ ମୁଁ କହିଲି କାହିଁକି ମୋ ନାଁ କହୁଛି ଭାଇ ମୁଁ ଜାତକ ସୁଝୁଛି ଜାତକ ଆରେ ଦେଖି ଆଁ? ଏ ପର୍ଯ୍ୟନ୍ତ ଆମ ଦି ଜଣଙ୍କର ଭଲ ଭାବରେ କଥାବାର୍ତ୍ତା ସାରିନି ଆଁ? ତୁ ସଲା ଜାତକ ସେ ଯିବା ଆରମ୍ଭ କରୁ ଭାଇ ଆଁ? ଆମେ ନୂଆ କରି ବହୁଟାଇ ଆଉ ଆଣୁ ବହୁତ ଆଣୁ ବହୁଟାଇ ଆଣିଲେ ପ୍ରଥମେ ଜାତକ ସୁଝା ଯାଏ ଆଉ ସୁଧା ଯାଏ ଜାତକ ସୁଝି ସାରିଲା ପରେ ପୁଅ ଝିଅର କଥାବାର୍ତ୍ତା ହଁ ଠିକ କଥା ଆଉ ଶୀଘ୍ର ଦେଖ ହେଲେ ଭାଇ ତନୁଜା ହଁ ଚକ୍ଷୁ ତିନି ଅକ୍ଷର ଆଉ ତିନି ଅକ୍ଷର ବନାଗ୍ନି ତିନି ଅକ୍ଷର ଆଉ ତିନି ଅକ୍ଷର ହେଲେ ତନୁଜା ଆଁ? ତୁଲା ରାଶି ତୁଲା ରାଶି ଆଚ୍ଛା ବନାଗ୍ନି ବୃଷ ରାଶି ଆଉ ମୁଁ ଜାଣିଛି ଆଁ? ହେଲେ ଲଗ୍ନରେ ରହିଲେ ଶୁକ୍ର ଏକାଦଶରେ ଚନ୍ଦ୍ର ଆଚ୍ଛା ପଞ୍ଚମରେ ବୃହସ୍ପତି ଆଁ? ସପ୍ତମରେ ରବି ଓ ସୁତକରେ ରହିଲେ ବୁଧ କେନ୍ଦ୍ର ତ୍ରିକୋଣ ହେଲେ ଭାଇ ଜାତକଟା ସୁଝି ଏ ତୁ ସତ କହୁଛୁ ହଁ। ଜାତକ ଖାଲି ସୁଚିଛି ନା ଜାତକ ମଧ୍ୟରେ କଣ ସବୁ ଅଛି ଚତୁର୍ଥ ଦଶମ ରାଜ ଜୋଟକ କଥାରେ ଚକ୍ଷୀରେ ଭାଇ। ଚତୁର୍ଥ ଦଶମ ରାଜ ଜଟକ ଯେତେବେଳେ ପଡିଛି ହଁ। ଆଉ ତନୁ ତାକୁ ଜମା ଛାଡ଼ିବି ଜମା ଛାଡ଼ିବାନି ନାଇଁ ତାକୁ ବୁଝେଇ ସୁଝେଇବା ଆଉ ମାଣିକଗଡ଼ ରାଜ୍ୟକୁ ନେଇଯିବା ଆଉ। ଟିକେ ବୁଝାସୁଝା କର ଆରେ ଚକ୍ଷୀ ମୁଁ ତନୁ ତା ସହିତ କିଛି କଥା ହଉଛି ହଁ। ତୁ ଏଇଠି କିଛି କଣ ଅପେକ୍ଷା ହଁ ମୁଁ ଏଇଠି ଏମାନଙ୍କ ସହିତ ଟିକେ ମୁଁ ବି ଗପ ସପ ଚାଲିବ ଆଚ୍ଛା ଆଚ୍ଛା ତମେ ଟିକେ ଘଷା ଘଷି ହୁଅ ଆଉ ଆଗ ଏ ବଡ଼ ହଂସି ଆଗ ଏ ବଡ଼ ହଂସି ରାଜ ଜମା ଉପମା ସତରେ ତନୁଜା ତୁମର ଏ ସୁନ୍ଦର ଚେହେରାଟାକୁ ଦେଖିଲା ବେଳଠୁ କାହିଁକି କାହିଁକି ଏ ମନଟା ସତରେ ଜମାରୁ ଭଲ ଲାଗୁଛି ହ୍ୟାଲୋ ଏ ତନୁଜା ତୁମକୁ ଗୋଟାଏ କଥା କହିବା ପାଇଁ ଚାହୁଁଛି କଣ କହିବାକୁ ଚାହୁଁଛ ଶୁଣିବ ହଁ ଶୁଣିବି ସତରେ ଶୁଣିବ ହଁ ଶୁଣିବି କୁହ ଆରେ ତାହେଲେ ଶୁଣ ମୁଁ ତୁମକୁ ଏଇ ମାଣିକଗଡ଼ ରାଜ୍ୟକୁ ନେଇ ପାଠରାଣୀ କରିବା ପାଇଁ ଚାହୁଁଛି ତୁମେ ଯଦି ମୋ କଥାରେ ରାଜି ହବ ବେଶ ଆନନ୍ଦରେ ରହିବ ବନାଗ୍ନି ହଁ ଏ ତୁମେ କଣ କହୁଛ ବୁଝିପାରିଲନି ସତରେ ତୁମେ ସୀମା ଟପି ଯାଉଛ କଣ କହିବାକୁ ଚାହୁଁଛ ତୋର ଯା ବାମନ ହେଇ ଚନ୍ଦ୍ରମାକୁ ହାତ ବଢୁଛ ଆଚ୍ଛା ହାତଟା ପାଇବନି ଲୋକ ହସା ହେଇଯିବ ନାଇଁ ତନୁଜା ନାଇଁ ଏଠାରୁ ଚାଲିଯାଅ ବାଜିବେନି ହ୍ୟାଲୋ ଏ ତନୁଜା ଆସିବାଟା ସେତିକି ସହଜ ଏଠାରୁ ଚାଲିଯିବାଟା ସେତିକି ସହଜ ନୁହେଁ ଆରେ ବୁଝରେ ଅବିବାହିତ ପୁରୁଷ ତୁମେ ଦିନେ ନା ଦିନେ ଅନ୍ୟ କାହାକୁ ନିଶ୍ଚୟ ବିବାହ କରିବ ହଁ, କରିବି। ଆରେ ମୋ ସହିତ ବିବାହ କଲେ ତୁମର ଅସୁବିଧା କଣ ବନାଗ୍ନି ବିବାହଟା ଧୁଲି ଖେଳ ନୁହଁ ତାପରେ ବିବାହ କରିବାକୁ ହେଲେ ଦୁଇ ମନ ଦୁଇ ହୃଦୟ ମିଶିବା ଦରକାର ଆଚ୍ଛା ମୋ ମନ ତୁମ ମନ ସହିତ ମିଶିନି ଆରେ ତନୁଜା ମୋ ମନ ସହିତ ତମ ମନଟାକୁ ଥରେ ମିଶାଇବା ପାଇଁ ଚେଷ୍ଟା କର ସତରେ ମାଣିକଗଡ଼ ରାଜ୍ୟର ପାଟରାଣୀ ହେଇ ବେଶ ଆନନ୍ଦରେ ରହିଥିବେ ଅନେକ ଦାସ ଦାସୀ ତୁମର ପାଦ ସେବା କରିବେ ଲୋ ପାଦ ସେବା କରିବେ ବନାଗ୍ନି ନା ମୁଁ ତ ମାଣିକଗଡ଼ ରାଜ୍ୟକୁ ଯିବି ନା ମୁଁ ତ ପାଟରାଣୀ ହେବି ତନୁଜା ବନାଗ୍ନି ନା ସ୍ୱପ୍ନକୁ ବନାଗ୍ନି ଘୃଣା করে ତୁମେ ଯୋଉ ସ୍ୱପ୍ନ ଦେଖୁଛ ନା সেই ସ୍ୱପ୍ନ କେବେ ସତ ହବନି ଆଚ୍ଛା। ସ୍ୱପ୍ନରେ ରହିଯିବ ତୁମେ ମତେ ବନାଗ୍ନିକୁ ଭଲ ଭାବରେ ଚିହ୍ନି ପାରିଲନି ତନୁଜା এই ବନାଗ୍ନି ଥରେ ଯୋଉ ସ୍ୱପ୍ନ ଦେଖେ ସେଇ ସ୍ୱପ୍ନଟା ତାର ନିଶ୍ଚୟ ପୂରଣ କରିକି ରହେ ଆରେ ମୁଁ ଦିନ ଦେଖିଥିଲି ମାଣିକଗଡ଼ ରାଜ୍ୟର ରାଜାତି ରାଜା ରାଜେଶ୍ୱର ହେବାର ସ୍ୱପ୍ନ ଆଜି ଠିକ୍ ସେଇ ମାଣିକଗଡ଼ ରାଜ୍ୟର ରାଜା ହେଇସାରିଛି ଆଉ ଯୋଉ ସ୍ୱପ୍ନରେ ମୁଁ ଏଇନେ ନଈ ତୁଟରେ ଦେଖୁଛି ତୁମକୁ ପାଟରାଣୀ କରିବାର ତାହା ଅବଶ୍ୟ ପୂରଣ କରିବ ବନାଗ୍ନି ମାଣିକଗଡ଼ ରାଜ୍ୟ ସିଂହାସନ ପାଇଗଲ ପାଇଯାଇଛି ହେଲେ ଯେତେ ଚେଷ୍ଟା କରେ ମଧ୍ୟ
ଏ ତନୁଜାକୁ ପାଇପାରିବନି। ଅଛ ଆଉ ପାଇବାର ତ ଦୂରର କଥା, ତୁମେ ମତେ ଛୁଇଁ ମଧ୍ୟ ପାରିବନି। ତନୁଜା এই বনাগ্নি যাহা চাহে সেইয়া করে ছুঁইবি কଣ এମିତି অবস্থা କରିବି ଜୀବନରେ କେବେ ଭୁଲି ପାରିବନି। ନା ଭଲରେ କହୁଛି ମୋ କଥାରେ ରାଜି ହେଇଯା। ନା ମୁଁ ରାଜି ହେବିନି। ଆଜି ହେଇଯା କହୁଛି। ନା ତନୁଜା ନା ଶବ୍ଦକୁ ବନାଗ୍ନି ଘୃଣା କରେ। ଆଉ ଏ ବନାଗ୍ନି ଥରେ ତ ମୋ ଉପରକୁ ଆଖି ପଟେଇଛି ମାନେ ଜମାରୁ ଆଉ ଛାଡ଼ିବି। ଆସ ନା ମୁଁ ଯିବିନି। ଭଲରେ ଭଲରେ କହୁଛି ମୋ ପାଖକୁ ଚାଲି ଆସ। ମୋ ଜୀବନ ଚାଲିଯିବ ପଛେ ମୁଁ ତୁମ ପାଟରାଣୀ ହେବିନି ହେବିନି ହେବିନି। ଭାଇ ତନୁଜାକୁ ଏତେ ବୁଝେଇଲି ହଁ। ଜମାରୁ ମୋ କଥା ବୁଝୁନି। ବୁଝିଲାନି ନାଇଁ। ଭାଇ ବିଳମ୍ବରେ ନାହିଁ ପ୍ରୟୋଜନ ମାନେ ଶୀଘ୍ର କରନ୍ତୁ ଧର୍ଷଣ। ଆଉ ଏ ଗୋରା ଗୋରା ଦେହ ଛନ ଛନିଆ ଚେହେରା ଅରେ ଦେଖି ସେଇଥିରେ ଗୋଟାଏ ଦାଗ ଲଗେଇ ଦିଅ। ନିଶ୍ଚୟ ଦାଗ ଲାଗିବ। ସେ ଦାଗଟା ଯେତେ ଧୋଇଲେ ବି ଲିଭିବନି। ଜପାରୁ ଲିଭିବନି। ଆଉ ଏ ସିଧା ଅଙ୍ଗୁଳିରେ ଘିଅ ବାହାରେନି। ମାନେ ଅଙ୍ଗୁଳିଟାକୁ ଟେଢା କରି ତୁ ଠିକ କହିଛୁ ଦେଖି ଘିଅଟା ବାହାରି ଆସିବ। ଏଥର ଦେଖ ତନୁଜା ତୁମର ଏ ଛନ ଛନିଆ ଗୋରା ଦେହର ଗର୍ବ ଅହଙ୍କାରଟାକୁ ମୁଁ ଫାଙ୍କି ରୁଚି ଚୁରମାର କରିଦେବି। ଦେଖ ଏମିତି ଗୋଟାଏ ଦାଗ ଲଗେଇ ଦେବି এই রাজ্য রাস্তায় মোহ টেকি চালি পারিবনি। আস চলাটা খাইবা থালি রাতে ধুলি পকাই যাই। এইটা এইটা গোটায় পাগল পাগল পাগলটা হ্যাঁ আরে দেখি ঠিক পাগল পরে হি দেখা যাଉଛି। হ্যাঁ আরে চলা আসলে কেন ভাই কোন ভাই আছো হ্যাঁ কোন ভাই আছো ए भाई तुम्हें मैंने समझते खेलो खेलू चना मूवी तुम साथे खेलो खेली চুপ ভাই কোন করবে আমি খেলা খেলছি তুই একটু খেলা বলে ভাবছি এই এটি খেলা চালিনি যা কইছ ମୁଁ ତ ଦେଖିଲି ସେ ଝିଅ ସହିତ ତୁମେ ଖେଳୁଥିଲ ମୁଁ ବି ତୁମ ପରି ଖେଳିବି କହିଲି ପରା ଏଠି ଖେଳ ଚାଲିନି ଭଲରେ ଭଲରେ କହୁଛେ ଜାଗା ଚାଲି ଚାଲି ନା ବୁଝିବିନି ଯା କହୁଛି ନା ବୁଝିବିନି ଯା କହୁଛି ନା ବୁଝିବିନି ଆରେ ଭାଇ এই শলা পাগল ইয়াকু খেল বলি ভাবু খেল ବୋଲି ଆଉ ଖେଳ ଖେଳିବା ପାଇଁ ଦୌଡ଼ି ଚାଲି ଆସି ହଁ ଆରେ ଦେଖି ହଁ ଏ ଶଲା ଖେଳଟା ଖେଳି ଏ ମୁଁ ଖେଲେଇବି ହଁ। ଠିକ ଅଛି ଭଲ ଭାବରେ ଖେଳ ଏ ପାଗଲ ଏ ପାଗଲ ହେଇ! ତୋତେ ଶୁଭୁଛି ନା ନାଇଁ ମତେ ଡାକୁଛ ହଁ କାହିଁକି ଖେଳ ଖେଳିବୁ ଖେଳ ହଁ। ତୁମେ ହଁ। ମୋ ସହିତ ହଁ। ଖେଳ ଖେଳିବି ଖେଳ ଖେଳିବୁ ଏ ତୋତେ କବାଡି ଖେଳ ଜଣା ଅଛି କବାଡି ଖେଳ ହଁ। ହଁ ସେଇ କବାଡି ଖେଳ ଖେଳିବା ଖେଳିବା ହଁ। ଚାଲ ଖେଳିବା ঠিক করিও হ্যাঁ। ঠিক করিও আমি কবাডি খেলিবা হ্যাঁ। চাল খেলিয়া রেডি রেডি চাল খেলিয়া কবাডি কবাডি তুমি তো মারুছ না মারিবিনি জমা মারিবিনি চাল খেলিয়া তাহলে খেলিবা খেলিয়া এই কবাডি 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 ভাই সে পাগল আরে দেখি সে পাগলটা চালিগলা ଚାଲିଗଲା ହଁ। ସତରେ ଚାଲି ଯାଇଛି ହଁ, ହଁ। ଆରେ ସୁନ୍ଦରୀ ତନୁଜା এই, ତନୁଜା ତୁମେ ସେଇଠି ଆସ ପାଗଳଟା ଜାଗା ଛାଡ଼ି ଚାଲି ଯାଇଛି ଏଥର ଆମେ ଯଥା ଶୀଘ୍ର ସ୍ଥାନ ଛାଡ଼ି ଚାଲିଯିବା ଆସଲ
ଆସ ମୁଣ୍ଡଟା ମୋର ଗରମ କରିନ ତମେ ଯା ଯଥା ଶୀଘ୍ର ମୋ ପାଖକୁ ଚାଲିଆ ଆସିଲା अनेक वर्ष पर आज मु 1600 बयस नवीना तनुजा पाखे सखी तनुजार गोरा गोरा देहटा मो देहरे लगे मो देहटा शीत ही जाऊँगी रे सखी आस्ते आस्ते अच्छा अच्छा धीरे धीरे नहले नुआ लोक डरी जिवे डरी जिवे नुआ लोक अच्छा टिके गेलो रे कौन कहबा गेलो करबा गेलो करिया नुआ लोक डरी जिवे आज समर धन हां आज समर संगातुणी आज समर प्रियतमा आज समर वितणी अरे ये तनुजा मो पाख को आज सदन तुमको पाई मो जीवनटा धन्य हो गला सतरे तनुजा तुमको माणिक राज्य को नहीं हाथ राड़ी कर रखी अनेक दास दास तुम्हारा सेवा करेंगे अरे ये तनुजा तुमर छन्न चन्निया गोरा देह चिकिणिया गाल से चिकिणिया गाल रे गोटे चुंबन दवा इच्छा हो नहीं अरे आम पूरा 7 जन्मर साथी हवा आम पूरा स्वामी स्त्री हो रही अरे स्वामी पाखे स्त्री कौन राज कर खोली दिया प्रिय देखा चाहे तुम रसाई चंद वजन टाक अरे ओढ़ना खोल ओढ़ना फिट दियो अरे खोल मु तनुजा को चापुड़ी धरी बड़ा पागल केमिति आसला केमिति आसला के जान मु जाई अरे सड़ा तमे तो तनुजा को चापुड़ी के धरती धरी सदा मु देखिली कोन देखिलु मु भाबिली कोन भाबिलु तमे खूब पुथिबो मु देखुथि माने तमे खूब पुथिबो मु देखुथि अरे सेति भाई एपटे मु कोनी चिड़ा आइछि तमे केमिति पागल को धरि को चापुड़ी धरलो चुप सड़ा अरे ए भाई खेलो टची खिलाचे हेले मते टिके कुतु लागु सुकाश हेलो ठीक किला तते कुतु लागु तते प्राय जग्गा छाड़ी छाड़ी जीवा पाई कहिथिनी कोन पाए छे कोन पाए चले असले पड़ी छरे मु तो तुम साथ खेलो खेले ए अरे करू मो सहित खेलो खेली अरे कहिली पर एटी खेलो चाली नी रे मु तो देखिली से जो से तो तुम्हें खेलु ये सोला पागल मो मुंड तो गरम कर साला अरे ए चखी ए सोला पागल याकू खेलो ही भाबु छी रे तमे ता सहित खेलो मु खेलिबी उड़े पागल सहित ए जमा खेलिबी और करबा और करो चलो जीवा तनुजा को छाड़ी के पला पळेबा तमे जदी न खेली ए चखी तो मुंड बदे खराब है सोला केते वर्ष जाय अपेक्षा करथिले एमिति सुंदरी टाकू पाखरे पाइछि जमारे छाड़ी जाई हो जम्मा छी फिर खेलो खेली हो जा सुंदरी पाई तो पागल सहित खेलबा को पड़िबा पड़िबा अरे अरे चलो खेलबो पर मो सहित खेलिबी तुम्हें ए भाई तुम से सांग न पारी दुष्ट लोक से जमार खेली परिबो मते माइला मो जमा मारी नहीं समस्त सांग ए नहीं बाबा नहीं प्रथमे आम 2 जन खेलिबा खेल जदि भल लागिबो समस्त काटे पुणी थरे खेल आरंभ करबा 2 जन मजा लागिबोनी मजा लागिबोनी अरे एमिति गोटे खेल ना जेमिति कि मजा लागिबो ए भाई सतरे गोटे खेल मजा पड़ीबा को खेल भाई को खेल कोई से खेलर नाम होची बर कन्या खेल और कन्या बरो कन्या खेल ए ताको खेल कोन खेलंती ना जेमिति खेलंती देखो मु कन्या तुमे बर हां हे जीवा बाहागर तू बसला कोन कर बसला तू कन्या हबो मु बर हेबी तो सहित पुनी मोर बाहागर हबो खेल रे खेल अच्छा देखियो भाई कितने मजा लागियो हां धन्नटा कन्या हबो रे बारा मो धन्नटा कन्या हबो मु बर हेबी
ଆମ ଦି ଜଣଙ୍କର ବାହାଘର କେତେ ଆନନ୍ଦରେ ରହିବା। ଆରେ ଧନ ମାତା ପିତାଙ୍କ ଘରେ ଛାଡ଼ିକି ଆସିବାକୁ ପଡ଼ିବ। ତାପରେ ମାଲିକ ଘର ରାଜ୍ୟର ଜନ ପ୍ରଜାଙ୍କ ସହିତ ମୁଁ ବରଯାତ୍ରୀ ନେଇ ତମ ଘରକୁ ସତରେ ବାଜା ବାଜିବ, ବାଣ ଫୁଟିବ। ସେଇ ଲୋକ ବାଣ ଫୁଟି ଦେଲେ ମତେ ଭୟ ଲାଗେ। ମୁଁ ପୁରା ସାଙ୍ଗରେ ଅଛି, କାହିଁକି ଭୟ କରେ? ବାଣ ଫୁଟେଇବନି। ନା ଫୁଟେଇବିନି। ଆଉ ଫୁଟେଇବନି। ରୋଷଣୀ ଚାଲିବ। ଆଗ ପଟରେ ମୁଁ ଲୁଙ୍ଗି ଡ୍ୟାନ୍ସ ମାରୁଛି। ଆଉ ଧନଟା ଭାରି ସୁନ୍ଦର ଦେଖାଯିବ। ଆଉ ତାପରେ ମୋହର ଓଠଟା ଖାଲି ଏମିତି ଭାନେ ଦେବି ଜୀବନରେ ଖେଳ। ଆମେ ସମସ୍ତେ ମିଶି ଗୋଟିଏ ସୁନ୍ଦର ଖେଳ ଖେଳିବା। ମୋ ସାଥେ ସମସ୍ତେ ମନା କରୁଛ। ମୁଁ ବି କହିଯାଉଛି ଯଦି ମୋ ସହିତ ନ ଖେଳିବ ନା ସତ କହୁଛି ଜାଗା ଚାରି କୁଆଡେ ସେଇଠି ବସିକି ଜଗି ରହିବି। ପାଖ ମୁହଁରୁ ସେ କାଲ ଛଡି ନେବା ପାଇଁ ଏତେ ବୁଝେଇଲି ଜମାରୁ କଥା ବୁଝିବ। ଖେଳ ଖେଳିବୁ ସା ମୋ ସହିତ ଖେଳ ଖେଳିବା ପାଇଁ ଚେଷ୍ଟା କରିଛି। ଆଜି ତୋତେ ମୃତ୍ୟୁର ଖେଳଟା ଖେଳେନି। ଏଇଟା ଦାରୁଆ ଖଡ଼ କରି ତ ବେକ କାଟି ଶେଷ କରିଛି। ଏଇଟା ବୁଝାରେ ଏ ସଲାଟାକୁ ବୁଝା। ଆବେ ବାବା ତାକୁ ତଳେ ଥଇଦେ। ଆମେ ସମସ୍ତେ ସାଙ୍ଗ ହେଇ ଖେଳିବା। କହିଲି ପରା ତାକୁ ତଳେ ଥଇଦେ। ପକାରେ ବାବା ପକା। ଆଉ ଚପାକିଏ କାହାକୁ ମାରିବନି। କହିଲି ପରା ମାରିବନି। ମତେ ମାରିବ ପରା। ନାଇଁ ନାଇଁ ମତେ ମାରିବ ପରା। ଏ ଚଖିଆ
হে ভগবান এই সরা পাগলটা চপার বড় মানুষ কিছু বুঝুনি আরে বাবা এ ତାକୁ ତଳେ ଥୋଇଦେ ଆମେ ସତରେ ସାଙ୍ଗ ହେଇ ଖେଳିବା ତାକୁ ତଳେ ଥୋଇଦେ କହୁଛି ଥୋଇଦେରେ ବାବା ଜମା ମାରିବିନି ମତେ ମାରିବୁ ମାରିବିନି କହିଲି ପରା ଏବେ ମତେ ମାରିବୁ ହେ ଭଗବାନ କ'ଣ କରିବେ ମତେ ଜମାରୁ ବୁଦ୍ଧି ବାଟ ଦେଖାଯାଉନି ଏ ମା ବାବାନି କିଛି ଗୋଟାଏ ଭଲ ରାସ୍ତା ଦେଖାଅ ଲୋ ମା କିଛି ଗୋଟାଏ ଭଲ ରାସ୍ତା ଦେଖାଅ ମନେ ପଡ଼ିଗଲା ଶଳାଟାକୁ ଅସ୍ତ୍ର ଶସ୍ତ୍ର ମାରି ହେବନି ବୁଦ୍ଧି ବଳରେ ମାରିବାକୁ ପଡ଼ିବ ହଁ ବୁଦ୍ଧି ବଳରେ ଆବେ ଏ ବାବା ଏ କାହିଁକି ଏମିତି ହେଉଛି ତାକୁ ତଳେ ଥୋଇଦେ ସତରେ ସମସ୍ତେ ସାଙ୍ଗ ହେଇ ଖେଳିବା ଏଇ ଦେଖ ତୋ ସମ୍ମୁଖରେ ମୋ ତରବାରୀ ତଳେ ପକେଇଦେଲି ଏଥର ତାକୁ ତଳେ ପକା ତାହେଲେ ସମସ୍ତେ ସାଙ୍ଗ ହେଇ ଖେଳିବା ହଁ ସମସ୍ତେ ସାଙ୍ଗ ହେଇ ଖେଳିବା ଯା ହଉ ମଣିଷ ବଞ୍ଚିଗଲା ହେଲେ ବାବା କୋଉ ଖେଳ ଖେଳିବା କୋଉ ଖେଳ ଖେଳିବା ମତେ ତ କିଛି ଖେଳ ମନେ ପଡୁନି ମୁଁ ଆସୁଛି ଏ ଭାଇ ମତେ ଗୋଟିଏ ଖେଳ ମନେ ପଡିଗଲା ମନେ ପଡ଼ିବ ଭଗବାନ କୋଉ ଖେଳ ମନେ ପଡ଼ିଛି କି ଜାଣେ ପାଗଲ କୋଉ ଖେଳ ସେଇ ଖେଳର ନାମ ହଉଛି ପୌଚରୀ ଖେଳ ପୌଚରୀ ଖେଳ ମୋ ଜୀବନରେ ଏମିତି ଖେଳ ନା ଜାଣିନଥିଲି ଶୁଣି ନଥିଲି ଜଳ ପାଗଳ କେମିତି ଜାଣୁଛି କେଜାଣି ଆରେ ବାବା କେମିତି ଖେଳନ୍ତି ରେ କେମିତି ଖେଳନ୍ତି ହେଲେ ତୁମେ କିଛି ଜାଣିନା ତୁମେ କିଛି ଜାଣିନ ଏ ଭାଇ ମୁଁ ଜାଣିଛି ନା ମୁଁ ଶିଖେଇ ଦେବି କେମିତି ଖେଳନ୍ତି ଦେଖ ତୁମେ ଲୁଚିବ ମୁଁ ଲୁଚିବି ହଁ ମୁଁ ଖୋଜିବି ଆଚ୍ଛା ସେଟାକୁ କହନ୍ତି ପୌଚରୀ ହେଲେ ମୁଁ ଲୁଚିବି କୋଉଠି ଲୁଚିବି କ'ଣ କରିବି ମୁଁ ଜମାରୁ କିଛି ଜାଣି ତୁ ଲୁଚିବୁ ମୁଁ ଲୁଚିବି ହେଲେ ଭାଇ ଏମିତି ଜାଗାରେ ଚମ୍ପା ଦେଖି ମାରିବନି ସାରା ତତେ କିଏ ଦେଖିବାକୁ ଯିବ ତୁ ଯୋଉଠି ଲୁଚି ଏ ନିଶ୍ଚୟ ଖୋଜିବି ସତ କହୁଛ ଠିକ ଅଛି ତାହେଲେ ଖେଳିବା ଆଚ୍ଛା ଏ ଭାଇ ତୁମେ ଭାରି ଭଲ ଏ ଆମେ ପୌଚରୀ ଖେଳ ଖେଳିବା ଭାରି ମଜା ଲାଗିବ ଆରେ ସାରା ପାଗଳ ମୋ ଧର୍ମଟା ଆଜି ପୌଚରୀ ଖେଳ ଖେଳିବ ତୋରେ ଜମାରୁ ମାରିବିନି ମୋ ଧନଟା ମତେ ବୁଝି ସାରିଛି ମୁଁ ଭଲ ଲୋକଟା ଜମା ମାରିବିନି ହେଲେ ଧନ ମୋ ଅନ୍ତରାତ୍ମା କ'ଣ କହୁଛି ଜାଣିଛ ଶୁଣିବ ଆରେ ଶୁଣ ମୋ ଅନ୍ତରାତ୍ମା କହୁଛି ଯଥା ଶୀଘ୍ର ତ ରକ୍ତ ପିଯିବା ପାଇଁ
କହୁଛି ସତରେ ବାବୁ ଆଜି ଯଦି ତୁମେ ଆସିନଥାନ୍ତା ସେ ପାପି ମୋ ଦେହରେ କଲଙ୍କତକ ଲଗେଇ ଦେଇଥାନ୍ତା ବାବୁ ମୁଁ ତୁମ ପାଖରେ ଚିରା ଋଣୀ ଏ ଋଣ କେବେ ସୁଝି ପାରିବିନି ତାହେଲେ ତୁମେ ମାନେ ଖେଳ ଖେଳୁ ନଥିଲ ଆମେ ଖେଳୁ ନଥିଲୁ ଏ ଜାଣିଛ ମୁଁ ବିନା ଜଣେ ଝିଅକୁ ବେଶୀ ଭଲ ପାଏ କଣ ହେଲା ଦିଦି ଜଣେ ଝିଅକୁ ଭଲ ପାଉଛ ଏଇ ବାବୁ କେତେ ଭଲ ପାଅ କେତେ ଭଲ ପାଏ ଦେଖିବ ନା ଦେଖିବି ଦେଖ ମୁଁ ନା ମଞ୍ଜଲିକୁ ଏ ମୁଁ ମଞ୍ଜଲିକୁ ଏତେ ଭଲ ପାଅ ଏଇ ବାବୁ ତମେ ଯେତେ ଭଲ ପାଉଛ ନା ଆସି ଆସି ତଳରେ ପଡି ଯାଉଛ ଏରେ ବାବୁ ଭଲ ପାଇ କଣ କରିବା ଭଲ ପାଇ କଣ କରନ୍ତି ଜାଣିନ ତୁମେ ନା ମୁଁ ଜାଣିନି ଦେଖ ମୁଁ ଅଞ୍ଜଲିକୁ ଭଲ ପାଉଛି ଅଞ୍ଜଳିକି ତ ଭଲ ପାଉଛ ଆଉ ଅଞ୍ଜଲି ଆଉ ମୋର ବାହାଘର ହବ ହଁ ଆଉ ବାହାଘର ହେଲା ପରେ ନା କହିବିନି ଲାଜ ଲାଗୁଛି ଏଇ ବାବୁ ତମେ ଯଦି ନ କହିବ ତାହେଲେ ମୁଁ କେମିତି ଜାଣିବି ତୁମେ କିଛି ଜାଣିନ ନା ମୁଁ କିଛି ଜାଣିନି ହେଲେ କାହାକୁ କହିବନି କାହାକୁ କହିବିନି ଦେଖ ମୁଁ ଅଞ୍ଜଲିକୁ ଭଲ ପାଉଛି ଅଞ୍ଜଳିକି ଭଲ ପାଉଛ ଅଞ୍ଜଲି ଆଉ ମୋର ବାହାଘର ହବ ଆଉ ବାହାଘର କିଛି ଦିନ ଗଲା ପରେ ବାହାଘର କିଛି ଦିନ ଗଲା ପରେ ଆମ ଘରେ ଦିଟା ଛୁଆ ହବ ମତେ ବାପା ବୋଲି ଡାକିବ ସାଥୀ ବାବୁ ତୁମେ ଏତେ ସମୟ ଦେଖି ଯାଇଛ ଏନେ ମୁଁ କଣ କହୁଥିଲି କି ତୁମ ଘର କୋଉଠି ଆମ ଘର ହଁ ଆମ ଘର ବଡ ଘର ତୁମ ଘରରେ କିଏ କିଏ ଅଛନ୍ତି ତମ ମାତା ପିତା ଭାଇ ଭଉଣୀ ତୁମ ପରିଚୟ ଦେବାକୁ ପଡିବ ମାନେ ମୋ ନିଜ ପରିଚୟ ତୁମ ନିଜ ପରିଚୟ ନା ମୁଁ ଯିବି ସେଇ ଲୋକଟା ଦେଇଦବ ଏଇ ବାବୁ ମୁଁ ତାଙ୍କୁ କାହିଁକି ମାଗିବି ଯେ ମୁଁ ତୁମକୁ କହୁଛି ତୁମେ ଦେବାକୁ ପଡିବ କାହିଁକି ନା ଆମେ ସମସ୍ତେ ଗୋଟିଏ ଗାଁର ଲୋକ ଏଇ ବାବୁ ମୁଁ କେମିତି ଜାଣିବି ଯେ ତୁମେ ସମସ୍ତେ ଗାଁ ଲୋକ ବୋଲି ଦେଖା କଣ ଦେଖା ସେପଟେ ଦେଖ ମଞ୍ଜଲି ମତେ ଡାକିଲେଣି ଖାଇବା ପାଇଁ ଅଞ୍ଜଲି ଯାଉଛି ମଞ୍ଜଲି ଡାକିଲେଣି କାଲି କଥା ହବ ଏଇ ବାବୁ ଏ ଶୁଣ ତୁମକୁ ଆସ ତୁମେ ନା ମାରିନି ଡାକୁଛ ପୁଣି ଦୂରକୁ ଚାଲି ଯାଉଛ ତୁମ ସହିତ କଥା କଟି ଯାଉଛି ବାବା ମୋ ସାଙ୍ଗ ସହିତ କଥା ହଉଛି ଅଞ୍ଜଲି ରାଗିଗଲା ନାଇଁ ବାବା ନାଇଁ ଏ ସଖୀ ମାନେ ଜିମାଲୋ ଦେଖलो ସେ ବାବୁ ଦେଖିବାକୁ କେତେ ନିରୀହ ସେ ଆସିଲି ଆମ ଜୀବନ ରକ୍ଷା କରି ଚାଲିଗଲେ ସାକ୍ଷୀ ହଲୋ ଜିମା ଯେତେ କହିଲା ପରେ ବି ସେ ତାଙ୍କ ପରିଚୟ ଦେଲେ ନେଲେ ସାକ୍ଷୀ ମାନେ ଆଲୋ ଜିମା ହଁ ତୁମେ କଣ ସତରେ ଜାଣିପାରିଲନି କଣ ଏ ଜିମା ହଁ ସେ ବାବୁଙ୍କୁ ଦେଖିଲା ପରେ ଲାଗୁଥିଲା ନା ସେ ଜଣେ ପାଗଲ ବୋଲି ନାଲୋ ସାକ୍ଷୀ ସେ ପାଗଳ ନାହାନ୍ତି ନାଇଁ ମ ସେ ବାବୁ ଜଣେ ପାଗଲ এই ସାକ୍ଷୀ ମାନେ ଜିମାଲୋ ଯଦି ସେ ବାବୁ ପାଗଳ ହେଇଥାନ୍ତେ ତାହେଲେ ଆମକୁ ବଞ୍ଚିବାକୁ ଆସିନଥାନ୍ତେ ନା ସାକ୍ଷୀ ହଁ ତ এই ସାକ୍ଷୀ ଜିମାଲୋ ଯେତେବେଳେ ମୁଁ ତାଙ୍କୁ ପ୍ରଥମ ଥର ଦେଖିଲି ନା ସତରେ এই ମୋ ମନଟା କେମିତି ହେଇଯାଉଥିଲା ସାକ୍ଷୀ ମାନେ କାହିଁକି ଲୋ କାହିଁକି ନା ଆମର ପୂର୍ବଜନ୍ମର ସମ୍ପର୍କ ଚିପରେ ମତେ ଲାଗୁଛି ଏ ମା ଏ ଜିମା ହଁ ତୁମକୁ ବୋଧେ ପ୍ରେମ ହେଇଯାଇছিল এই ମା ଏକ ପ୍ରେମ କୁହାଯାଏ ହଲୋ ସତରେ ସାକ୍ଷୀ ମତେ ପ୍ରେମ ହେଇଛି ହଲୋ ହଁ ତାହେଲେ କେମିତି କରିବାଲୋ ସେ ବାବୁଙ୍କୁ ଖୋଜିବାକୁ ଯିବା ସେ ବାବୁ ଖୋଜିବାକୁ ଯିବା ହଁ ପରା ତାହେଲେ ଆସିଲେ ଆମେ ସମସ୍ତେ ମିଶିକି ସେ ବାବୁ ଖୋଜିବା ତାହେଲେ ଖୋଜିବା ଲୋ
अंजलि तुम्हें सुनी पारुछ ना साथी तुम्हें सुनी पारुछ यही समस्त लोके मते पागल बोली कहते पागल ए साथी तुमको हाथ जोड़ी अनुरोध करुछि मते थरे आसी देखा दियो यही समस्त को देखाई देवी कि भल पाइले कौन मिले बोली भल पाइले कौन मिले बोली प्रिया से प्रथम देखा को मु भूली पारुनी साथी से प्रथम देखा को भूली पारुनी आज खोजुची साथी तते आसम अंजलि प्रिया तुम बिना लो साथी जीवन बंचना अंजलि आस साथी आस आज खोजुची साथी जने आज खोजुची साथी जने आसम अंजलि प्रिया तुम बिना लो साथी मन बुझना तुम बिना लो साथी बची मो पारना आज खोजुची साथी तते आज खोजुची साथी तते आसम मन मोइना तुम बिना लो प्रिया मन बुझना तुम बिना लो साथी बची मो पारना अंजलि साथी आसा प्यासा पहाड़ से झरणा से नैकुण तुम्हें कुआड़ी गल तारे मत देखा दिया ए बाबू के जाने कौटन मारा सपाता अति देखिला बेला तुमो लुहा जरुची साथिया खोजुची तते
তুমি মতে কথা ଦେଇଛ ସାଥୀ তুমি মতে কথা ଦେଇଛ কে শিব মন্দিরে দেখা করিয়া পাই দেখ সাথী দেখ আজি আসি সেই শিব মন্দিরে তুম আসিবা পথକୁ চাইছে হে অঞ্জলি আস সাথী আস তোমাকে রেখেছি বলছি তুমি শিব মন্দিরে একা একা কଣ করছ এই বাবু মো ডাক তোমাকে শুনা জানু আর শুনো না कहीं मैं पछरे पड़ी रूपसी कहीं मैं पछरे पड़ी बाबू मु तुम से परिचय पाइबा मु तुम पछरे पड़ी अरे कह ना तुम्हें मो परिचय शुणा चाहूच ना हाँ बाबू मो ठीक कौन जाना चाहूच हाँ हेलो रूपसी बाबू मो निज ठिकाना मु निजे हजई देइछि समस्त लोके এই সমস্ত লোকে মতে গোটিয়ে পরিচয় ଦେଇଛନ୍ତି গোটিয়ে পরিচয় ମୁଁ ଜଣେ ପାଗଳ ହରିପସି ମୁଁ ଜଣେ ପାଗଳ ହଁ ମୁଁ ପାଗଳ এই পাগল আগে কালে তুমি পাগল বলি যদি তুমি পাগল হইথান্ত তাহলে তুমি তো বঞ্চବାକୁ ଆସିନଥାନ୍ତ বাবু আরে ମୁଁ ତ তোমাকে পাগল বলি কହୁনি না তুমি নিজে করে কাହିଁକି ପାଗଳ ବୋଲି କହୁଛ କେହି ଯଦି ମତେ ପାଗଳ ବୋଲି କହିଦିଏ ମତେ ଭାରି କଷ୍ଟ ହୁଏ এই বাবু যদি তোমার পরিচয় মতে দেବାକୁ চাହୁନ তাহলে ঠিক ଅଛି ହେଲେ ତୁମେ ମତେ ଏତିକି କହିପାରିବ ତୁମ ଜୀବନ ବିଷୟରେ ଆଉ ତୁମ ଏଇ ଅବସ୍ଥା କେମିତି ହେଲା ଆଉ କାହା ପାଇଁ ହେଲା ଏତିକି ମତେ କହିପାରିବ हेलो रूपसी बाबू आज जाए केही भी मो विषय जानिया पाई चेष्टा करी नथिले आज तुम्हें प्रथम थर मो विषय जानिया पाई चेष्टा करिछ कहबी रूपसी कहबी मो जीवन कहानी कहबी ए बाबू जेते बेले तुम मो जीवन रक्षा करिछ आ मो तुमको देखि चली जीवी ना बाबू ना मो एमिति भूल के भी करिबिनी जानि चली फसी बाबू एमिति गोटिए दिन रे आमे दुई भाई बुलिबा निमंते आसीथिलु अनेक जगह बुला बुली कलु बुलु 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 मो ज्येष्ठ भ्राता को शोष हेला ताको शोष हेबार मो पानी पाई चली गली जेते बेले पानी नहीं की फेरिली से जगह रे मो भाई नथिले तापर तुमे केमिति करिला बाबू ताको खोजु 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 गोटिए सुंदरी झियो सहित मत देखा हे गला से झियर आखी ता उठ ता चुरा जानी मत कहि देला के बाबू मु तुमको फल्लो पाउची बोली सेई आखी सेई ओठ को देखि मो प्रथम देखा प्रथम उपहार दे देली ता साथे साथे एई बना
এই মন ଦେଇଦେଲି এই মন আলো এরি পছি বাবু কিଏ কোন ଭଲ পাই পাগল ହୁଏ না বাবু না আর কে কইলা ଭଲ পাই পাগল হই বলি কাইকি কে জানে তা কথা যেতেবেলে মতে মনে পড়ে না এই মুন্ড কেতেবেলে কোন হয়ে যাଉଛି ମୁଁ জানি পারুনি রে পছি ମୁଁ জানি পারুনি কিন্তু সে মতে কথা ଦେଇଛି কে শিব মন্দিরে দেখা করিবা পাই সেতিপাই প্রতিদিন প্রতি সোমবার আসুছি হেলে তা সହିତ দেখা হউনি এইটা হচ্ছে মো কাহিনী রে পছি এইটা হচ্ছে মো কাহিনী সতরে বাবু তুম কাহিনী শুনিলা পরে মতে বহুত কষ্ট হচ্ছে বাবু হে বাবু তুমি যেমিতি জଣେ ଝିଅକୁ ଭଲ ପାଉଛ ନା ମୁଁ ବି ସେମିତି ଜଣେ ପୁଅକୁ ଭଲ ପାଉଛି তুমি ବି ଭଲ ପାଉଛ ନା ହଁ ବାବୁ ଆଲୋ ରେ ପସି ବାବୁ ଯେ ଯାକୁ ବେଶୀ ଭଲ ପାଉଥାଏ ଯଦି ପାଖରେ ନଥିଲେ କେତେ କଷ୍ଟ ହୁଏ ନା ହଁ ବାବୁ ଆଜି ମୁଁ ବୁଝିପାରୁଛି ଯେ ଯାହାକୁ ବେଶୀ ଭଲ ପାଏ ସେ ପାଖରେ ନଥିଲେ କେତେ କଷ୍ଟ ହୁଏ ବୋଲି ହେଲେ ବାବୁ ମୁଁ ଭଲ ପାଉଛି ସିନା ହେଲେ କେବେ କହିନି ଯେ ଏ ବାବୁ ମୁଁ ତୁମକୁ ଭଲ ପାଏ ଆଲୋ ରେ ପସି ତୁମେ ଯଥାଶୀଘ୍ର ଯାଇ କହିଦିଅ କେ ବାବୁ ମୁଁ ତୁମକୁ ଭଲ ପାଉଛି ବାହା ହେବା ପାଇଁ ଚାହିଁଛି ବୋଲି ଦେଖ ଆଜି ମୁଁ ଅଞ୍ଜଳିକୁ ମନ କଥା ନ କହି ମୋ ପରିସ୍ଥିତି କେତେ ଗଭୀର ହୁଏତ କାଲି ତୁମ ପରିସ୍ଥିତି ବି ସେମିତି ଗଭୀର ହୋଇଯାଇପାରେ ତୁମେ ଯଥାଶୀଘ୍ର ଯାଇ କହିଦିଅ ରୂପସୀ ହଁ ବାବୁ ତୁମେ ଠିକ୍ କହିଛ ଆଜି ମୁଁ କହିଦେବି ଯେ ମୁଁ ତାଙ୍କୁ ଭଲ ପାଉଛି ବୋଲି ରୂପସୀ ବାବୁ କିଏ ଜାଣେ କାହିଁକି ତୁମ ସହିତ କଥା ହେବାରୁ ଏଇ ମୋ ମନକୁ ଶାନ୍ତି ମିଳୁଛି ମୁଁ ଜାଣିପାରୁନି ହେଲେ ଯେମିତି ହେଲେ ବି ମୋତେ ମୋ ଅଞ୍ଜଳି ସହିତ ସାକ୍ଷାତ କରିବାକୁ ହେବ ତାକୁ ମନ କଥା କହିଦେବି ମୁଁ କେତେ ଭଲ ପାଏ ମୋ ଅଞ୍ଜଳିକୁ ଏ ଅଞ୍ଜଳି ତୁମେ କୋଉଠି ଅଛ ସାଥୀ କୋଉଠି ଅଛ ଆସ ମୋତେ ଦେଖା ଦିଅ ଏ ବାବୁ ଆଇ ଶୁଣ ଏ ବାବୁ ତୁମ ଭଲ ପାଇବା ବିଷୟରେ ତ ସବୁ କଥା କହିଲ ହେଲେ ମୁଁ କାହାକୁ ଭଲ ପାଉଛି ତୁମେ ଶୁଣିବନି ତୁମେ ସେ ପୁଅର ନାମ କହିବା ହଁ କହିବି ଠିକ ଅଛି ମୁଁ ଶୁଣିବି ଶୁଣିବ ଏଇ ବାବୁ ମୁଁ କାହାକୁ ଭଲ ପାଇଦେବି ଜାଣିଛ କାହାକୁ ମୁଁ ନା ମୁଁ ତୁମକୁ ଭଲ ପାଏ ନାଇଁ ବସି ନାଇଁ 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 ମୁଁ ଅଞ୍ଜଳିକୁ ଭଲ ପାଉଛି ମୁଁ ତୁମକୁ ଭଲ ପାଉଛି ଅଞ୍ଜଳି ହଉଛି ମୁଁ ଅଞ୍ଜଳିକୁ ବାହା ହେବା ପାଇଁ ଚାହିଁଛି ମୁଁ ବି ତୁମକୁ ବିବାହ କରିବାକୁ ଚାହେଁ ବାବୁ ଅଞ୍ଜଳି ହଉଛି ମୋ ପ୍ରଥମ ପ୍ରେମ ମୁଁ ବି ତୁମକୁ ପ୍ରଥମ ଦେଖାରେ ଏଇ ମୋ ହୃଦୟରେ ଜାଗା ଦେଇ ସାରିଛି ମୋତେ ନିଜର କହିଲି ନାଇଁ ବସି ନାଇଁ ଅଞ୍ଜଳି ପୁରା ମୋତେ କଥା ଦେଇଛି ଏ ଶିବ ମନ୍ଦିରରେ ସାକ୍ଷାତ କରିବା ପାଇଁ ଏଇ ବାବୁ ସେ ତୁମ କଥା ଦେଇଛି ନା ତାହେଲେ ସେ ତୁମକୁ ଦେଖା କରିବାକୁ ଆସୁନି କାହିଁକି କୌଣସି ପରିସ୍ଥିତିରେ ପଡ଼ିଯାଇ ପାରିଥାଏ ସେ ତୁମକୁ ଭଲ ପାଉନି ସେ ତୁମକୁ ମିଛ କହିଛି ସେ ତୁମକୁ ପ୍ରତାରଣା ଦେଇଛି ତୁମ ଅଞ୍ଜଳି ଯଦି ତୁମକୁ ଭଲ ପାଉଥାନ୍ତା ତାହେଲେ ତୁମକୁ ଦେଖା କରିବାକୁ କେବେଠୁ ଆସିଥାନ୍ତା ତୁମ ଅଞ୍ଜଳି ଗୋଟେ ମିଛେଇ ଦେଖ ମୋ ଅଞ୍ଜଳି ବିଷୟରେ ଆଉ ପଦେ ବି ଏମିତି କୁହ ନା ମୁଁ ତା ଆଖିରେ ତା ଓଠରେ ତା ମୁହଁରେ ଦେଖିଛି ସେ ମତେ ହିଁ ଭଲ ପାଉଛି ଏଇ ବାବୁ କିଏ କ'ଣ ଚାହିଁଥିଲି ସେଇଟା ତୁମେ ଭଲ ପାଇବା କହୁଛ ତୁମେ ଯୋଉ ସ୍ୱପ୍ନ ଦେଖୁଛ ନା ସେଇ ସ୍ୱପ୍ନ କେହି ସତ ହେବନି ସ୍ୱପ୍ନରେ ରହିଯିବ ମୋ ଅଞ୍ଜଳି ବିଷୟରେ ମୋ ଭଲ ପାଇବା ବିଷୟରେ ଆଉ ପଦେ ବି କହିଛୁ ନା ମୋ ଠାରୁ ଖରାପ ମଣିଷ କେହି ନଥିବେ ଥରେ କ'ଣ 100 ଥର କହିବି ତୁମ ଅଞ୍ଜଳି ଗୋଟେ ମିଛେଇ ଏମିତି ବି ମୋ ମୁଣ୍ଡ ଠିକ ନାହିଁ ଯା ମୁଁ ଯିବିନି ନା ଯା କହୁଛୁ ପରା ମୁଁ ତୁମକୁ ଛାଡ଼ି ଏଠାରୁ କୁଆଡ଼େ ବି ଯିବିନି ଆବେ ଯା ନା ଯିବିନି ଆବେ ଯା ଏଇ ବାବୁ ତୁମେ ମୋତେ ମାରିଦେବି ମୁଁ ଯିବିନି ମାନେ ଯିବିନି ଆବେ ଯା ନା
हे भगवान मुझसे अभय विषय बहुत भावी देछि बोली मु जोठी भी देखुची खाली से अभयर चेहरा देखा जाउची ए देखो ना ए पागल को देखिला परे मते से अभय चेहरा देखा जाउची से गोटे राजपुत्र आउ ये तो जड़े पागल ना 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 ये अभय जमारे नुह हेले के जाने कहीं मन मोर बुझुनी ए बाबू कथा परिचय पचार देखिए तापर सब किसी जना पड़ जा हाँ हाँ सब किसी जना पड़ जा ए बाबू अरे सुन ना अरे आशा इथे अंजलि ना हाँ वो अंजलि हेले तमें कौन अभय हाँ वो भैया प्रेम है जाए रे प्रेम है जाए रे एते दिन कोठी थिला अंजलि एते दिन कोठी थिला ना मते विश्वास होनी तमें अभय बोली ए बाबू तमें जब सतरे अभय ताले तमर ये अवस्था हेला केमिति नहीं अंजलि नहीं नहीं मु किछि कहबिनी ए बाबू तमने तो मते कहबनी तारे मु जानिबे केमिति अरे कह न मते मते कहबा पाई भारी कष्ट होइछ अंजलि मु किछि कहबिनी तुमे आसी जाइछ ना मु किछि कहबिनी ए बाबू मु न करे जानिबे केमिति अरे के तमरे मिस्त अवस्था कला मते कण कहबनी बाबू ताले तुमे सुनिया पाई चाहूछ ना हाँ मु सुनिबाकु चाहूची ए परिस्थिति काई केला केमिति हला काहा पाई हेला हाँ मु जानिबाकु चाहूची सब किछि जानिबा पाई चाहूछ ना ठीक अछि अंजलि जेते बेले बाध्य करूछ मु कहि दउछि अंजलि ए परिस्थिति पाई दाई किए अंजलि बाबू ए परिस्थिति पाई दाई हो जा तुमे कौन कहले बाबू ए परिस्थिति पाई मु दाई हाँ अंजलि हेले केमिति मु दाई पारिबी केमिति ए अंजलि सेई प्रथम देखारे सेई छोट उपहार दे मु तुमको कथाटिए कहि बोली कहिथिली ना हाँ मते कहितिला आउ तुमे भी मते कथा देइथिलो कि तुम एगा शिव मंदिर रे देखा करबा पई हाँ मु कहितिली जानि अंजलि सेई दिनु प्रति सोमवार प्रतिदिन आसुची तुम शिव मंदिर को हेले तुम सहित देखा न होबारु ए मुझा केते बेले कोन हो जाउची मु बुझी पारुनी अंजलि सेति भाई समस्त लोके मते पागल बोली कहउचती पागल ए बाबू अरे के कहला पागल बोली अरे मु जानिची अभय जने भला मनीषा से जमानी पागल नुह अंजलि सेई प्रथम देखारे
कथाटे कहबी बोली तुमको कही ना। हाँ मत कही आज जिते बेले देखा ही जाइछि मु सेही कथा कहबा पई चाहूची अंजलि। ए बाबू अरे से दिन से कही पारलनी हेले आज मत कही दिया मु सब सुनिबी अब सब सुनिबी। हेलो ए अंजलि ए दुनियार लोके से भाषा को केमिति कहते मु जानिनी अंजलि। एते दिन धरी छाती तले जो कथा को साइट की रखिछि आज मु कहबा को जाउछि अंजलि। आज मु कहबा को जाउछि अंजलि। बाबू बाजिबा मोहरी बंदा है बेदी पाड़ुआ पानी रे चंदन हलादी सुनुछ ना अंजलि। बाजिब मोहुरी बंदा है बवेदी पाड़ुआ पानी रे चंदन हलदी। बाजिब मोहुरी बंदा है बवेदी पाड़ुआ पानी रे चंदन हलदी। तो बादर अलस जीवन सवादी जीव सवा शंख संग साथे नाली मेहंदी शंख संग साथे नाली मेहंदी। हाँ मैं सुनुची नाली ओढ़ोणी मथार टाणी साजी मोराणी साथे मोहर जीवु मगर नी मेलाणी। नाली ओढ़ोणी मथार टाणी साजी मोराणी साथे मोहर जीवु मगर नी मेलाणी। सपन मोर लाल सत जापाई पागल मिलिला तहा मो मनर मानसी जीवन सवादी जीव सवा शंख संग साथे नाली मेहंदी शंख संग साथे नाली मेहंदी। एते दिन धरी छाती तले जो कथा को साइति के रखिछि आज तुम पाखरे कहीदेली से प्रथम देखारू आज पर्यंत जाए मु तुमको भल पाऊछि साथी मु तुमको पाइबा पाई चाहे। ए बाबू तमे पर मत सब भल पाउछ अंजलि। हेले बाबू ए कथा से दिन कहते ही न तांता। हेलो ये पगली तमे आज कहूछ एते बड़ जीवन निष्पत्ति एते बड़ जीवन निष्पत्ति प्रथम देखारे केमिति कहि थांती आउ थरे देखाइले कहि बोली से दिन चली जाइथिली। देखा आज जेते बेले देखाई गला कहि देली ना साथी मु तुमको केते भल पाए। ए अंजलि तुमे भी मते भल पाउछ ना साथी तुमे भी मते भल पाउछ। ए बाबू सतरे ना तमे खाइरे बोली बोली तम चेहरा केमिति कला पड़ी जाइछि कला हे जाइछि। ए देख ना बाबू सामने गोटे पोखरी अच्छे तमे से पोखरी को जा आ निज मो हाथ कर धोई आस
तापर मु तुमको निश्चय कहबी अंजलि सेठू फेरिबा पर्यंत तुमे एठी रहिबो त रही बाबू मु एठी निश्चय रहबी आ सेठू फेरिला पर्यंत मो सहित मो घर को जीव त हाँ मु जीबी अंजलि मो सहित जीव अंजलि मो सहित हेली बाबू से सब सामग्री कर तमर अंजलि एठी तो तुम पोशाक सब अच्छे ए बाबू तुम्हें पोशाक जमारे भल लगन ए पोशाक नियो ए पोशाक सेठी पिंधिक आसब बहुत सुंदर देखा अंजलि आसी जाई अंजलि आसी जाई अंजलि आसी जाई मौजन तरी कितनी बड़ भूल कर देची ए भौणी अरे आस्था नहीं थी ए भौणी हाँ मु बुझी पारनी से बाबू कहीं तुमको तंटुची मारिबार चेष्टा करथिले ए भौणी तुम्हें सत कथा जानिबा चाहछ ना हाँ मु जानिबा को चाहूची ए भौणी जेते बेले मोर सखी मानक साथी ए नैक लोक गाधी पे आसीथिले से समय जड़े पापी आसी मध्य घरे कलंक दाग लगे चेष्टा करथिला आउ ए बाबू ठीक समय आसी मो जीवन रक्षा करिसंती सतरे भौणी आउ जेते बेले मु तांको परिचय मागिबा गली से मो टंटी चिबी मारिबा चेष्टा करथिले भौणी नहीं भौणी नहीं अरे इते कौन खोचा ए भौणी किए कौन क्या परिचय पचारे ताको तंटी मारे चेष्टा करें तुम कहीं मत मिछ कहूच ई भौणी मु तुमको मिछ कहूनी मु चाह कहूची सत कहूची देख भौणी जदि मत कहवाक चाहून ताल जमार भी कहनी मुझे चली जाऊँ मुझे चली जाऊँ हेलो परिवेशन होता नाटकर कौन सा भौणी तुम्हें सत कथा जानिबा चाहछ ना हाँ मुझे जानवा चाहूँ कहबी भौणी कहबी निश्चय कहबी ए भौणी मु से बाबू कहली जी ए बाबू मु तुमको भल्ला पाए फिर से बाबू कौन कहले से मते कौन कहली जानी छ ना मु तुमको भल्ला पाई परबिनी मु अंजलि बेल छक भल्ला पाउची विवाह करी तो से अंजलि को से मत एमती कही मो टंटी चिबी मारिबा चेष्टा करथिले भौणी एटा अछि सत कथा सतरे भौणी से बाबू कौन एमती कहते हाँ हाँ से झील कण तांको कथा देछि ए सब मते देखाइबा पई एने देखा न हेबारु से बाबू पागल हो बुझती सतरे से झील कथा दे कथा रखी पाइलानी एते साथ पर झील ए भौणी किए कौन प्रेम न पाइली पागल हुई ऐसे बाबू पागल हो बोलुचंती हेले भौणी मतलब सब किसी खाई सारी हे कहले तुम परिचयटा मो परिचय हाँ भौणी तुम्हें मो परिचय जानबा चाहछ हाँ मुझे जानवा चाहूँ कहबी जेते बेले ते कथा कहि सरछि मो परिचय तुमके निश्चय कहबी ए भौणी आम राज्य अछि कांचीपुर आ मो पिता नाम होछि वीरेंद्र आ मो माता नाम होछि सुचित्रा सतरे मु तांका एकमात्र झियो नाम हमर तनुजा वाह कितनी सुंदर लागे रूपचमती नाम ठीक सेमिति भौणी हेली भौणी तुम्हें हठात छरी ए भौणी हाँ मोर गोटे मानसिक थिला बोली मो देवदेव महादेव पाखक